ກໍມາໃສ່ ເຮັດກົງແລ້ວ ເຮົາກໍມາໃສ່ແບບໄມ້ທີ່ເຮົາຕຽມໄວ້ຄືເກົ່າ. ໃສ່ໜັງຢາງຮັດໄວ້ ນີ້ກະໃສ່ໜັງຢາງຮັດໄວ້ ແລ້ວເຮົາກໍມາເຮັດ ອັນນີ້ກໍຄືກັນ ເຮັດໃຫ້ມັນໄດ້ສາມດ້ານຊະກ່ອນ ສາມດ້ານ ສີ່ດ້ານ ສາມດ້ານ ແລ້ວເຮົາກໍຈະຄ່ອຍມາຖອດໄມ້ແບບມັນອອກ. ຕອກທີ່ເຮົາຈັກໄວ້ຕາກແດດໄວ້ແຫ້ງໆ ບັດນີ້ເຮົາກໍມາເອົາມາຈຸ່ມນ້ຳ ຈຸ່ມນ້ຳໃຫ້ມັນນຸ້ມ ນຸ້ມ ເຮົາກໍມາເຮັດ ງ່າຍ ຄັນເຮົາເຮັດໄມ້ແບບໄວ້ແລ້ວມັນຊິງ່າຍ. ຄືຄັນເຮົາບໍ່ມີໄມ້ແບບນີ້ ເຮົາຊິມາເຮັດອັນນັ້ນໂລດຫັ້ນກະໄດ້ຢູ່ ແຕ່ວ່າມັນກະຍາກໆເດ້ ມັນແລ່ນຊ້າຍແລ່ນຂວາ ແລ້ວຊ່ອງມັນກະຊິບໍ່ທໍ່ກັນ. ຄັນເຮົາເຮັດແບບນັ້ນຊິງ່າຍກວ່າ. ໄດ້ສາມດ້ານນີ້ ຄັນເຮົາບໍ່ໃສ່ແບບ ດ້ານນີ້ອາດຊິແຄບ ດ້ານນີ້ອາດຊິກວ້າງ ລະຫວ່າງກົງລຸ່ມ ກົງເທິງນີ້ ກົງໃຫຍ່ກົງນ້ອຍນະ ຄັນເຮົາເຮັດໂລດນີ້ ມັນອາດຊິບໍ່ທໍ່ກັນ. ບາງເທື່ອກະ ຂະໜາດເຮົາເຮັດຢູ່ບໍ່ເຊົາ ກະບາງເທື່ອກະ ທັງໜຶ່ງກວ້າງ ທັງໜຶ່ງແຄບຢູ່. ຄັນເຮົາເຮັດແບບໄວ້ນີ້ ມັນຊິງ່າຍ. ອັນນີ້ມັນເປັນກົງແບບສອງງ່າ ອັນງ່າແບບສອງກົງ ເວົ້າກັບຫຼັງ ງ່າແບບສອງກົງ ຜູ້ເຖົ້າເພິ່ນເອີ້ນ ບາງຄົນເພິ່ນກະເອີ້ນວ່າງ່າໃສ່ປາຄໍ່. ຄັນແບບກົງດຽວເພິ່ນເອີ້ນງ່າແບບຫຍັງເກາະ ງ່າອຽນງໍ້ ງ່າຫຍັງໄປຊີ້ລະ. ບໍ່ໄດ້ ໄມ້ຕອກມັນສີກ ບໍ່ເອົາ. ໄມ້ຕອກນີ້ ບາງຄົນເພິ່ນກະຈັກເຮັດປືນໃຫຍ່ໆ ຈັກເອົາທັງປືນ ແຕ່ຂອງເຮົານີ້ຈັກທັງແຄງ. ໄມ້ມັນກະບໍ່ໜາປານໃດ ໄມ້ມັນຢາກບາງແດ່ ມັນກະເລີຍໄດ້ຕອກເສັ້ນນ້ອຍ ມັນໄດ້ເຮັດຫຼາຍເສັ້ນ. ຄັນຕອກເສັ້ນໃຫຍ່ມັນກະເຮັດບໍ່ຫຼາຍເສັ້ນ ມັນກະພໍໄວ ເຮັດສານໄປແປັບດຽວ. ແຕ່ວ່າຂອງເຮົາເຮັດຕອກເສັ້ນນ້ອຍ ມັນກະ ທຳສຽງມັນນີ້ເດີ ຄັນມັນໄຫ້ນະ ມັນສັກໄດ້ບໍ່ນີ້ ທັງສອງອັນ ສັກບໍ່ໄດ້ກໍສັກເທື່ອລະອັນ ສັກເທື່ອລະອັນ ແຕ່ວ່າອັນນັ້ນວ່າໃຫຍ່ ງ່າຍ ເປັນກົງແບບສອງກົງ ມັນຊິເຮັດງ່າຍ. ປັ້ນອັນນີ້ສາກ່ອນ. ສ່ຳນີ້ກໍໂອເຄແລ້ວພີ່ນ້ອງ. ສ່ຳນີ້ເຮົາຊິຖອດແບບກໍໄດ້ບັດນີ້ ເຮົາຊິຖອດແບບກໍໄດ້. ເອົາ ຖອດແບບມັນ ເກັບປົດໜັງຢາງ ມັນກໍຊິແລ່ນອອກໂລດ. ນີ້ມາປົດເສັ້ນນີ້ ປົດອອກແລ້ວມັນກໍຊິຢູ່ໂຕ ມັນກໍຊິເຮັດງ່າຍ. ເດ ປົດອອກ ເຮົາບັກໃສ່ກັນໄວ້ຊື່. ນີ້ເຮົາເອົາໃສ່ຕາມບັກອັນນີ້ ສາມອັນ. ນີ້ ສ່ຳນີ້ກໍໂອເຄລະ. ກໍສານໄປເລື້ອຍໆ ສານໄປຈົນກວ່າຊິພໍພຸ້ນແຫຼະ. ມັນຊິສະເໝີກັນດີ. ເຮົາໃສ່ກົງ ເອົາໃສ່ອັນແບບ ເວົ້າຜິດເວົ້າຖືກໄປ. ປະສາດບໍ່ຄ່ອຍດີຕິ. ມັນບໍ່ແມ່ນຕອກໄມ້ໄລ່. ໄມ້ຕອກມັນນີ້ບໍ່ແມ່ນຕອກໄມ້ໄລ່ ມັນເປັນຕອກໄມ້ໄຜ່ກິມຊຸງ. ມັນຊິບໍ່ໜຽວດີຄືໄມ້ໄລ່ປານໃດ. ປົກກະຕິຄັນມີໄມ້ໄລ່ປ່ອງຍາວ ເອົາໄມ້ໄລ່ປ່ອງຍາວຈັກ 4 ກຳ 5 ກຳນີ້ກໍໄດ້ລະ 4 ກຳກວ່າໆ 4 ກຳນີ້ກໍເຖິງລະ. ເຮັດງ່າຂອງ ມັນຊິໜຽວດີກວ່າອັນໄມ້ໄຜ່. ອັນນີ້ມັນເປັນໄມ້ໄຜ່ ໄຜ່ກິມຊຸງ ເຂົາເຈົ້າເອົາມາໃຫ້ ເຈົ້າມາເຮັດຂອງເຂົາເຈົ້າແລ້ວມັນເຫຼືອ. ຢາກອ່ອນ ຢາກອ່ອນໂພດ. ຕາມຈິງຕອນຈັກໄວ້ຄືວ່າພໍດີຢູ່. ແຕ່ວ່າມາແຊ່ນ້ຳແລ້ວລົດເປັນອ່ອນໆ ຈັ່ງໃດບຸ. ຄັນແຫ້ງແລ້ວກໍແຂງຢູ່ດອກລະ ຄັນມັນແຫ້ງ. ເດ້ ສານໄປຈົນເຕັມພຸ້ນລະພີ່ນ້ອງ ຈົນມັນເຕັມມັນຖີ່ ທີ່ຕາມທີ່ເຮົາຕ້ອງການ ເຮົາມັກຖີ່ມັກຫ່າງ. ວິທີເຮັດໄມ້ຕອກ ເຮົາກໍສວຍ ສວຍທັງສອງດ້ານ ໃຫ້ມັນໃຫຍ່ທາງກາງ ປາຍທາງລຸ່ມກໍສວຍ ປາຍທາງເທິງກໍສວຍ. ວິທີເຮັດໄມ້ຕອກ ຄັນເຮົາບໍ່ສວຍນີ້ມັນຊິ ນີ້ ທາງນີ້ກໍສວຍ ທາງນີ້ກໍສວຍ ທາງກາງໃຫ້ມັນໃຫຍ່ຈັກໜ່ອຍ. ເວລາເຮົາມາເຮັດແລ້ວ ຄັນສົມມຸດວ່າເຮົາບໍ່ສວຍຕອກນີ້ ທາງເທິງນີ້ຫ່າງ ທາງລຸ່ມນີ້ມັນກົງໜ້ອຍເດ້ ທາງລຸ່ມນີ້ມັນຊິຖີ່ແຈບ. ແຕ່ວ່າຄັນເຮົາສວຍໄມ້ຕອກນີ້ມັນຊິສະເໝີກັນ ຫ່າງຖີ່ຊິສະເໝີກັນ. ບັດເຮັດແລ້ວແລ້ວ ຊິແລ້ວໃຫ້ພີ່ນ້ອງເບິ່ງອີກເທື່ອໜຶ່ງ. ເຮັດແລ້ວແລ້ວມັນຊິອອກມາ ມັນຊິເປັນແບບໃດ? ສ່ຽວບໍ່ເອົາ ຄັນຕອກເສັ້ນໃດສ່ຽວບໍ່ຕ້ອງເອົາ. ເວລາເຮົາສຽບມັນສຽບຍາກ. ໄປໃສ ວ່າຊິໄດ້ໄປເອົາຢາແທນເພິ່ນນະ. ຢາເດ້ ຢາປະຕູນັ້ນເດ້ ອະນາໄມນະ. ໂອ້ ເຂົາເລື່ອນນັດ ເຈົ້າບໍ່ຮູ້ຈັກຫວາ? ເລື່ອນມື້ໃດ? ເລື່ອນແຕ່ວັນທີ 21 ພຸ້ນ. ເອົ້າ ເພິ່ນຄືເອົາບັດໄປແລ້ວຊັ້ນນະ ໄປລົງໄວ້ແລ້ວ. ໂອ້ ເອີ ໄດ້ ຄັນເຮົາບໍ່ໄດ້ໄປວັນທີ 21 ເຮົາກໍໄປເອົາມື້ນີ້. ມື້ນີ້ພ້ອມມັນຜັກບຸ້ງຫວາ? ຈັກເດ້ ເພິ່ນໄດ້ຄິວທີ 3 ວ່າຊັ້ນນີ້ ເພິ່ນວ່ານະ. ໄປແໝ່ຊັ້ນ ໝູ່ຂ້ອຍເອົາແຕ່ວັນທີ 21 ພຸ້ນ. ເອີ. ຊຸມື້ນີ້ມີແຕ່ໂລກປະຈຳໂຕ. ໄຂມັນ ຄວາມດັນ ເບົາຫວານ ບາງຄົນຄົບເບິດຊຸຢ່າງ. ທຸກ 2 ເດືອນ ບາງຄົນກະນັດທຸກເດືອນ ຕ້ອງເອົາຢາ. ເຮົາກໍສານໄປເລື້ອຍໆ ຈົນກວ່າມັນຊິພໍ. ອັດລອງເບິ່ງ ມັນຊິພໍດີບໍ່? ບາດເຮົາສານແລ້ວ ມັນຊິພໍດີເລີຍພີ່ນ້ອງ ມັນຊິເຄັ່ງພໍດີເລີຍ ຄັນບາດເຮົາສານແລ້ວ. ນີ້ ສ່ຳນີ້ກໍຖືວ່າໂອເຄ ພໍດີຢູ່. ໃສ່ຂອງປອກຫ້າ. ສານແບບນີ້ໄປເລື້ອຍໆ. ເອົາ ສຳລັບຄລິບນີ້ກໍໃຫ້ພີ່ນ້ອງເບິ່ງສ່ຳນີ້ຊະກ່ອນ. ຄັນເຮົາຊິສານຈົນແລ້ວ ກະຄລິບກະຊິຍາວຊິດົນ. ຄລິບຕໍ່ໄປກະຊິເປັນຈັ່ງໃດ ກະຕິດຕາມຕໍ່ໄປເດີພີ່ນ້ອງເດີ. ກະຊິມີຄລິບສັ້ນໃຫ້ເບິ່ງນຳເດີພີ່ນ້ອງເດີ. ຄລິບສັ້ນເຮົາກະອັນດຽວກັນ ແຕ່ວ່າໃຊ້ເວລາແຄ່ບໍ່ເຖິງນາທີ ແຄ່ 10-20 ວິນາທີ ກະເຮັດແບບດຽວກັນນີ້ລະ ແຕ່ວ່າລາຍລະອຽດຫັ້ນ ອາດຊິບໍ່ລະອຽດຄັກທໍ່ຄລິບຍາວ. ເອົ້າ ພີ່ນ້ອງກະເບິ່ງ ມັກຄລິບສັ້ນກະເບິ່ງຄລິບສັ້ນ ມັກຄລິບຍາວກະເບິ່ງຄລິບຍາວໄດ້ເດີພີ່ນ້ອງເດີ. ເອົາ ສຳລັບຄລິບນີ້ກະຂໍຈົບໄວ້ພຽງແຄ່ນີ້. ຕິດຕາມຕໍ່ໄປ. ສະຫວັດດີຄັບ.